จะตาจอจะตาจอออกมาลิตีละคนโมจะตุ่นจอมมวยจะตุ่นจอมมวยลิเนี่ยอะไรบางทีว่าโฮเทลมาลุมโยโหโฮเทลมาลุมโยบ่เนาะเพลย์เดงลงพีทาสไลด์ไว้ลิบาลิเนี่ยปังก็บีอเซยอยู่อืมถ้าจะมวยบีจุดอ่ะถ้าบุล่ะอืมหนูปังก็บีอผู่ละเออก่อนนะครับแฮะนึกผ่านนะအားလုံးပဲပြပါပါရှင်ကျော်ရပါပါစနေကြလေးကျော်ရပါပါအဲကျော်ရအခုတောက်ပါဗီဒီယိုပဲတင်ပြတဲ့အကြောင်းအရာပေါ့နော်ဒီကြားရဲ့ personal ကိစ္စလေးကို share တကြမလို့ဗီဒီယိုကြာတင်တာပေါ့နော်နည်းနည်းကြာသွားဖြစ်တဲ့အတွက်ကြောင့်မလို့ဒီကနေပြီးတော့ AP တက်ကြရတဲ့အတွက်တောက်မှာပါတယ်နော်ကဲဒီနေ့မှာတော့ကျော်ရကနေပြီးတော့မခိုင်ကြီးကိုအင်ခေါ်ပြီးတော့ထမင်းကျွေးมาပေါ့နော်အနေနဲ့သူ့ရှိကနေပြီးတော့ကငယ်ခုံမှုစင်းနိုင်သူ့အိမ်မှာလည်းသွားပြီးမှုရတယ်များတော့ကဒီခါမှာတော့သူ့ကိုအဲကျော်ရနေအင်ကိုထမင်းပေါ့နော် share ခေါ်ကျွေးมาပေါ့ကွာ share တိတ်มา share တိတ်မဲ့အတွက်ကြောင့်မလို့ခင်ဗျာဖုန်းခေါ်လိုက်အောင်မယ်နော်ခဏစားဘာမကိုင်းဘာလို့နေလဲမသိဘူးဟယ်လိုဟယ်လိုဟယ်လိုအမဟိုင်းအေးဘာလို့နေလဲအိမ်မှာဒီနေ့လုံးပိတ်တယ်မလားအေးတိတ်လို့ပါလုံးပိတ်လို့ပြင်းပြအောင်ရင်းကြည့်လို့အာအာမိုင်းမိုင်းဒီနေ့တမီးရင်ကိုကြွလာခဲ့ပါလားအိမ်မို့ထမင်းစားလှည့်ပါဦးဘာဟင်းလဲဘာဟင်းမို့လို့လဲဟင်းကောင်းမှလာခဲ့ပါနော်အဟင်းရရှဲချက်တာချင်းချင်းငငဆက်ဆက်စားရကျွန်တော်တိုးစရာအစုံနဲ့ကိုပြင်ဆင်ပေးထားမယ်။နော်အင်ဟိုတာလာခဲ့လိုက်။နော်မပြည့်ရပါမလား။တိုးစရာအစုံမပြည့်ရနဲ့တိုးစရာနဲ့။ငါပြည့်ရမလို့ရဲဟင်းချက်ထားရကွာတိလား။မပြည့်မလို့ရဲဟင်းချက်ထားရတိုးစရာအစုံနဲ့ရှဲမိန်ကြရမယ်။မပြည့်ရမပါရနော်မလို့ရဲဟင်းကြောင့်ဘယ်လိုမျိုးအာငါစိတ်ဝင်စားတော့ပါ။အဲအစိန်တော့လာခဲ့လိုက်ဟုတ်ပြီလား။အော် okay okay ပြီးရပြီးရအင်းကြီးရအဲထိတဲ့သူကလည်းဒီကူလာထိတယ်ဆိုအလားမှာပေါ့ Okay ပါဒါပဲနော် Okay thank you ပါအေးကဲဖုန်းလည်းပြောပြီးသွားပြီဆိုတော့ထမင်းပွက်တော့ပြင်ထားလိုက်အောင်ပဲညာ sorry ဟမ်အဲ့တော့ရောက်ညာဒုက္ခပဲဟဲ့မသိဘူးလားတိပထမအဆုံးစားအော်အရင်စားရမယ်လို့လုပ်ထားတာ။ဒါပေမဲ့ဆက်လုပ်ထားလိုက်။အချိန်ကြီးမရဘူးလေ။အချိန်ကြီးလာမှရမယ်။ဒါတော့ဘယ်နှစ်နာရီထိုးရလဲ။ဟာအခု7နှစ်ထိုးရမယ်။အမအကြာနေအောင်။ချိန်တာ9နာရီ10နာရီ။ရောက်လာတော့ကျုံ7နှစ်ထိုးနေပြီ။ဟဲ့ဘာလို့ပဲကွက်တိပါပဲနော်။ဟုတ်ဆရာမကြီးဖြူတော့။အေး။ဒါမစရသေးမလား။အေး။အမလည်းစီ။ဟဲ့တော့အဆုံးမဲတော့နေ။ဒီနေ့ကတော့ share မဲ။ဘာကိုခင်းချင်းတင်ကပြကြ။ခင်းချင်းတင်ကပြကိုမာကြီးကြိုက်တဲ့နာမည်အများကြီးနဲ့အုပ်ထားတာတူလား။ဒီအမှထားတာ။ချင်းချင်းကဆက်ဆက်ကလေးချက်ထားတာ။နာမည်ကြီးဖြစ်တာ။အဲ့တော့ငါပြီးမလို့တဲ့ခင်း။နာမည်ပေါ့။ပြီးဒါလေးကကြရပေါ့နော်။ကြက်သားကိုကြက်ရိုးပေါ့နော်။ကြက်ချက်တော့ဒီကြက်ကောင်းတွေပေါ့နော်။ဟင်းကြိုလောက်ထားတာ။ကျင်းလို့ထားမယ်ချင်းနဲ့မူမူလေးနဲ့ချွတ်ချိုးလေးပြည့်ထဲမှာတစ်ချက်တော့ကြိုက်မယ်အင်းမမလာဘူးဖြူပါမယ်မလာဘူးညီပါမယ်เนาะဒါဟင်းချိုလေးဒါအရှင်ရေတောင်လေးလောက်ထားတာဒါကြတော့ပန်းကော့ပီပန်းကော့ပီစိမ့်ကွာကျုပ်တွေပိုင်းနဲ့မကျော်တော့ဒီအိုင်းလေးစိမ့်စိမ့်လေးနဲ့လေးထုတ်ထုတ်ထုတ်လေးနဲ့ဆောက်လောက်အလိုလေးကျော်အဲ့ပုံစံလေးကြိုက်တယ်ဒါကကြတော့အာစာကိုရီစာနေကြပေါ့เนาะဒီမှာဘာတူးစရာတူးစရာတူးစရာဒါကအထက်ဒါပါစတားကြော်ဟာစတားကြော်စတားကြော်အောင်ပါလीတီလာခိုးလို့မဟုတ်စတွန်ကြော်မဟုတ်စတွန်ကြော်မှုမွေးလीနဲ့အဲ့လိုမဒီပါဟိုတယ်ဒီမှာလိုမျိုးဟိုဟိုတယ်ဒီမှာလိုမျိုးပေါ့နော်ပလေးတင်လို့လုပ်ပေးထားစလိုက်ရလေးပါလीနဲ့ဟာကြော်ငါဟင်းဘာငါလဲဘာငါလဲជីជីငါဒန်ငါဒန်မဟုတ်ပေါ်ပြီးခင်းနေငါဒန်နော်ជីជីနဲ့အမေချက်ပေးထားပါတော့ဒါငါဒန်ငါဒန်ဟိစီပြန်လေးကိုဆိုတော့ဒီနေ့ကပါလဲជីជីလိုက်ရအောင်ပေါ့ជីជីလိုက်ရအောင်အမေလိုက်ရအောင်ဟောဘေးကနေပြီးတော့လိုင်းရှုပ်တဲ့လိုက်ရအောင်ပါသေးလားမင်းအဲ့ဘာရောဘုနော်ဒီခါကြတော့ကိုယ့်ကိုပလေးတင်ကိုယ့်ကိုခင်းလိုက်တာပေါ့နော်ရပြီရပြီစတာနေပြီပလေးโอเคအဲ့ဆိုရင်ဆက်ပြီးတော့ပါဆက်တော့ဒီဟာလေးအရင်စားကြည့်လိုက်โอเค main ဒါလေးက main ပေါ့နော်အဲ့လေးက main ချရှင်နွေးချလေးရောရှင်နွေးချလေးတော့မလားတော့မှာပေါ့အဲ့ဒါကိုမှလမ်းယူလိုက်ဟောအေးဟုတ်တယ်ထဲမှာအဲ့တယ်ဦးလုံးထည့်ပြီးရဘန်ကော့ပီးစိမ်မှုမွေးလေးချက်တုံဖြူနေနဲ့ကြောထားတာမသိကိုယ်ကိုယ်တိုင်ကြော်တာမဟုတ်တော့မသိဘူးခင်ဟုတ်ပါတယ်
ခင်ရင်ဒီဟာလေးကိုလောလောဆယ်ငါပြည့်မလို့ဆိုတော့ငါပြည့်မထင်ဘူးစားကြည့်လိုက်မယ်ပုံမှန်ဆိုရင်မေကငါပြည့်မပါပဲနဲ့စားကြတာမမိန်ဒူဒူပဲစားစားပြီကဲစနေပါပြီမေကစနေနေအရန်ကြပါတယ်အဲ့ချိန်တိုင်းကြော်ရတပတ်ကံလောက်ကုန်ရနေပါပြီโอเคโอเคครับติดตัดดีเลยทับเยอะไงซ่าจ้าบ่าวอดุๆไล่ซ่าจ้าบ่าตัวเราซ่าเนี่ยนี่เนาะจะได้จะจุดเลยครับแค่เนี่ยกางแค่นี่เนี่ยค่ะတိုင်းဒီလေးနဲ့ပြည့်ပဇွန်လေးပဇွန်ကြောင့်မထည့်ထားပဇွန်ထောင်းပြီးတော့ထည့်ပါပဇွန်စိတ်ကိုထောင်းမထည့်ထားတို့စရာတော့စုံမယ်မားရဲ့နည်းနည်းပေးမှာပါစားငယ်မောင်ငယ်မောင်ပါငါဟုတ်ပါလည်းလည်းပဲခဏလေးတော့မကြတာကြောရောမယုံဘူးလားစမ်းလာကြလည်းဘာလာငါပြေမလို့လည်းဖြစ်ဆရာလေဟိုလည်းမာလာလားคนทําไมมีอุลิอุลิต้องอ่ะเนาะชื่ออ่ะชื่อผู้กองสัตว์แต่ขาจะให้หินดูเลยตะมึงละอุลิเนี่ยก็หินด้วยสูงมวยเลยเนาะตู้นั่นนี่มวยอ่ะจะชอบก็ทําไมใส่มาไกลก่อนไม่อยากซ่าบ้างเนาะแต่ประกันน้ําอย่างอายซ่าบ้างညနေချင်းနေလို့ရလားနေရောက်တာပါစားပါအဲ့လေရောက်တာပါစားပြီးတော့နောက်ထပ်ထက်ထည့်သွားလို့ရတယ်။ဆက်ဆဲပါဆွဲပါရှင်ရင်းလေးထည့်လိုက်ပါဦးရှင်နေတော့မှာမလားမိုက်တာပါလဲတိတာမဟုတ်ဘူးပန်းကော့ပြီးအစင်းရဲ့အယူဟင်းခါကျွေးမွေးပြီးကျွတ်နေတာထားဘူးလားหนูปังก็ไปอพูแล้วอ่ะก่อนนะสาวแห่หนูผ่านเนี่ยแหละหนูผ่านเนี่ยแหละเบยอ่ะอัวป่ะเนาะชิ้นน่ะป้ายนี่เพลไล่ไปแล้วแล้วอ่ะหนูผ่านเนี่ยหาดิสายังก็ไม่ดีอ่ะไม่ดีไม่ดีเลยสายแค่นี้ดิคือแค่นั้นดูเลยเนี่ยแท้มาโป๊ป่ะเนี่ยอืมพอป๊าอยู่สุดนะดําแม่ไอ้เคียนจุดตีเลยตะคายไอ้อชุมนี่แหละคาดับค่ะอืมบางกว่าพี่อผู่รอกว่าขึ้นน่ะไม่รู้อเซ็งมันซาปูกว่าอผู่อผู่ว่าจ้ะรออปอยไลท์ดิโลอเซ็งโตราก็ตีอ่ะค่ะแล้วจ้ะรอดิแลอูไลหนุๆไปไปโตอ่ะจะทําไมอยู่ล่ะอ้าวจําไม่ได้อ่ะจ้ะอามีนะยินดีอ่ะดิมาแน่ผัดตาแน่ตลอดจ้ะเฮ้ยที่กระทาลิ้นเนี่ยซ่ามันจีนพ่อปู่มันจีนล่ะบางงาเลยไม่ดีไม่ว่าเลยบางงาเลยไม่ดีงาแดงสุราลหาดูยูซุงนี่มาสุอธิอเน็กเลยไปแท้ไก่กาต้อยกูแท้ไม่ได้งาแดงอยู่เนี่ยก็ไม่กะนั่นแหละมงลาอุไอ้แท้เดี๋ยวเปิ้ลทาชูหน่อยไปได้ยังไงก็คือหนูแบบตีว่าหนูอยู่เพิ่งจะไปอืม
แค่ดินเนี่ยมีจะเอ็งเท่าบ้านนะเอ้ยป่ะไอ้มาแล้วแค่ดินเนี่ยมีจะตุ๊บถ้าอยู่ว่ะหรือว่ามันเงี้ยงเงี้ยจ้าไปเรื่องหลังไปเรื่องในเรื่องเงี้ยจ้าอ่าเนี่ยเราแค่จะดีทำไมเนี่ยถึงต้องหลายปีอ่ะก็อยากสู้ก็อยากยังตายอ่ะมาจับเป็นยังตายอ่ะพารวยจอดมาอืมแล้วเนี่ยเราก็จอดได้เราสู้โอเคเนาะถ้ามันยังว่าความมันเพี้ยนไหนตู้ที่ย้ายหนีแต่ละไอ้ทุกคนก็เลยวันเมียงกับปีเนี่ยเนี่ยพาไปพามาเองกับปีเนี่ยเนี่ยไปซาทำเหมือนกับปีสู้ก็ยังจะจอดหรอกแม่ที่เนี่ยสู้ก็เลยนะแล้วค่ะไอ้เป้จริงนะสู้ก็จะซาออกมาพี่จุ๋ยสิงตองสามเนี่ยนะสามเนี่ยสามแม่จังอะไรนับถือสามแม่ก็จะมีจุ้ยเขาเปิดรูปจะได้เดี๋ยวเลยมันได้จังเมื่อไหร่เนี่ยจะได้เดี๋ยวเลยอายุเนี่ยปุ๊บจะจังจะได้เดี๋ยวมันจะอยู่จ้ะจีเลยจีอายุเลยจ้ะไก่ไก่มาจับเสือไก่ของมึงเสือไก่ยังไก่ไม่ได้อายุกว่ากูอายุเสือยังไก่ไม่ได้ไม่เอาดีมาใช้จีบแกอาสวยขนาดตึงไรโอแม่พี่ว่ามาละพับแล้วแพ้ไปทาบุเปลี่ยนร่างกันไหมพี่ลูกชิ้นจะอยู่ไก่ออกไหมได้จะเข็นไก่ยาจ้ะมาไหมเจ้ามาบ่เนาะกระโดดมาเปลี่ยนเกมบ่เนาะแล้วแพ้ลิ้นเนี่ยอยู่ในจังลิ้นต้องสั่งพี่มาเจ้าบ่เนาะช้าอะไรเปลี่ยนมาอุ้งยันนี่จะมาเปลี่ยนมาไหมสวยเลยจริงไหมเปลี่ยนไหมหรือไม่เปลี่ยนหูดิแล้วแพ้ตัวลิ้นเลยสายยิ้มหูใบยักกว่ากันอาจารย์ลิ้นเลยเปลี่ยนเนี่ยบ่เนาะแกมีอ่ะตะนายเป็ดมาสรุปมีแม่เป็ดเข็นนี่ป่ะเนาะลงเมียนๆนี่นึกซะไล่ออกมาเนาะโอเคจอยดีในวิดีโอนี้ก็อซ่าเลยซ้อมดีป่ะเนาะจิชูไปใจจิ๊บจอกทีเดียวจิ๊บเสียใจติดมาดิเช่นแล้วแทบวิดีโอนี้ก็แล้วซะพี่อัปเดตเนี่ยสรุปเช่นมีรีเพจนี้ก็ไลค์กันแชร์นี่ลงไปบ้างแล้วเช่น YouTube ช่องนี้ก็แล้วไลค์กัน Subscribe นี่ลงไปป่ะเนาะ VIP แล้วก็เช่นเนาะ VIP แล้วคันพี่รอจีไปบ้างอารมณ์ก็เจซุติดมาเลยตะตาคุณไปยากมากเลยดีละไอ้กล่องมาโมคุณไปยากกว่ากันจ้าไปพี่ยากกว่าไปพี่ก็อ่ะมาไอ้กล่องมาดีละรู้ป่ะแม่มันจะทํากล่องไหนจ้ะมีสวยล่ะมีสวยล่ะไอ้กล่องมาจ้ะชอบจ้าชูกว่าชอบจ้าเตี่ยวพี่ก็ได้เดี๋ยวเตี่ยวเนี่ยบาดีละมานอกมาพับขึ้นเนี่ยสุราไปมาเนี่ยอ่ะดีเนาะเฉยๆเนี่ยมันเป็นแล้วผ้าลิ้นเนี่ยชิ้นนี้จะนี่แล้วตอกตัวของดอยที่คุณน่ะเนี่ยมันป่ะล่ะซ่านี่ป่ะล่ะเนี่ยไม่หรอกไม่ไหว